ເວີກຊັອບຕົວອັກສອນຫີນ. ກ່ອນອື່ນກໍໃຫ້ຄຸນເລືອກຄຳສັ່ງໄຟລ໌ ນິວ ເພື່ອສ້າງชิ้ນງານໃໝ່ຂະໜາດ 450 x 250 ພິກເຊລ. ຄລິກໂອເຄຄ່ະ. ຈາກນັ້ນກໍຄລິກທີ່ປຸ່ມຄຣີເອດ ນິວ ເລເຢີ ທີ່ດ້ານລ່າງຂອງພາເລັດ ເລເຢີ ເພື່ອສ້າງເລເຢີໃໝ່. ຕໍ່ໄປກໍໃຫ້ກົດຕົວ D ບົນຄີບອດ ເພື່ອຣີເຊັດສີໂຟກຣາວ ແລະ ແບັກກຣາວ ໃຫ້ເປັນສີດຳຂາວ. ຈາກນັ້ນກໍເລືອກຄຳສັ່ງຟິລເຕີ ເລືອກເຣນເດີ ເລືອກຄລາວສ໌ຄ່ະ. ເລືອກຄຳສັ່ງຟິລເຕີອີກຄັ້ງ ເລືອກນອຍສ໌ ແອດນອຍສ໌ ປັບຄ່າອາເມົາ ເປັນ 3 ເລືອກດິສທຣິບິວຊັນເປັນເກົາຊຽນ ແລະ ຄລິກເລືອກອອບຊັນໂມໂນໂຄຣມາຕິກຄ່ະ. ຈາກນັ້ນກໍຄລິກໂອເຄ. ຂັ້ນຕອນຕໍ່ໄປ ໃຫ້ໄປທີ່ພາເລັດ ແຊນເນວ. ຈາກນັ້ນກໍຄລິກທີ່ປຸ່ມຄຣີເອດ ນິວ ແຊນເນວ ເພື່ອສ້າງແຊນເນວໃໝ່ຄ່ະ. ຕໍ່ໄປກໍໃຫ້ໄປທີ່ຄຳສັ່ງຟິລເຕີ ເລືອກເຣນເດີ ເລືອກດິຟເຟີເຣນສ໌ ຄລາວ ແລ້ວເຮົາມາເພີ່ມຄວາມຊັບຊ້ອນຂອງກຸ່ມເມກດ້ວຍການກົດຄອນໂທຣນ F ສອງຄັ້ງຄ່ະ. ຂັ້ນຕອນຕໍ່ໄປໃຫ້ກັບໄປທີ່ພາເລັດ ເລເຢີ ຄລິກເລືອກເລເຢີ 1 ຈາກນັ້ນກໍເລືອກຄຳສັ່ງຟິລເຕີ ເລືອກເຣນເດີ ແລະ ເລືອກໄລຕິງ ເອັຟເຟັກຄ່ະ. ເຮົາມາປັບຄ່າໄລທ໌ ໄທ ໃຫ້ເປັນໄດເຣັກຊັນນອລ ແລະ ທີ່ອອບຊັນເທັກເຊີ ແຊນເນວນັ້ນ ກໍໃຫ້ເລືອກເປັນແຊນເນວ ອັລຟາ 1 ຄ່ະ ແລະ ທີ່ຄ່າໄຮ ກໍໃຫ້ປັບໄປທີ່ມັລຕິເນຍສ. ຈາກນັ້ນເຮົາກໍປັບມຸມຂອງແສງ ໂດຍການຄລິກ ແລະ ລາກໄປຍັງຕຳແໜ່ງທີ່ຕ້ອງການຄ່ະ. ເມື່ອໄດ້ຕຳແໜ່ງທີ່ຕ້ອງການແລ້ວ ກໍໃຫ້ຄລິກໂອເຄ. ຂັ້ນຕອນຕໍ່ໄປ ກໍໃຫ້ຄລິກເລືອກເຄື່ອງມື ຮອຣິຊອນທັລ ໄທສ໌ ມາກ ທູ ຈາກນັ້ນກໍເລືອກປັບຄ່າຊະນິດ ແລະ ຂະໜາດຂອງຕົວອັກສອນຕາມຕ້ອງການຄ່ະ. ເມື່ອໄດ້ແລ້ວກໍໃຫ້ພິມຂໍ້ຄວາມລົງໄປ. ຈາກນັ້ນກໍໃຫ້ກົດເອັນເທີ ເພື່ອເປັນການຢືນຢັນຄ່ະ ແລະ ຄລິກເລືອກເຄື່ອງມື ເຣັກແທງກູລາ ມາຄີ ທູ ຈາກນັ້ນກໍເຄື່ອນຍ້າຍຊີເລັກຊັນໄປຍັງຕຳແໜ່ງທີ່ຕ້ອງການ ໂດຍດູຕຳແໜ່ງທີ່ເຮົາເຫັນຫີນຂູຂະຊັດເຈນຄ່ະ. ຈາກນັ້ນກໍໃຫ້ໄປທີ່ຄຳສັ່ງຊີເລັກ ເລືອກອິນເວີດ ເພື່ອເປັນການສະຫຼັບຊີເລັກຊັນ ແລະ ຕໍ່ໄປກໍໃຫ້ກົດປຸ່ມດີລີດບົນຄີບອດ ເພື່ອລົບສ່ວນທີ່ໄມ່ຕ້ອງການອອກ. ຈາກນັ້ນກໍກົດຄອນໂທຣນ D ເພື່ອເປັນການຍົກເລີກຊີເລັກຊັນ. ຈາກນັ້ນກໍໃຫ້ໄປທີ່ພາເລັດ ເລເຢີ ຄລິກທີ່ປຸ່ມແອດ ເລເຢີ ສະໄຕລ໌ ເລືອກບີເວລ ແອນ ເອັມບອສ ເລືອກເທັກນິກເປັນຊີເຊວ ຮາດຄ່ະ ແລະ ໃຫ້ທຳເຄື່ອງໝາຍໜ້າຄອນທົວ ແລະ ເທັກເຊີ ໂດຍໄມ່ຕ້ອງປັບຄ່າໃດໆ. ຈາກນັ້ນກໍໃຫ້ຄລິກເລືອກດຣອບ ຊາໂດ ໂດຍໄມ່ຕ້ອງປັບຄ່າໃດໆເຊັ່ນກັນ. ເມື່ອໄດ້ຄ່າຕ່າງໆແລ້ວກໍໃຫ້ຄລິກໂອເຄຄ່ະ. ພຽງເທົ່ານີ້ເຮົາກໍຈະໄດ້ຕົວອັກສອນຫີນຄ່ະ.